ପଞ୍ଚାୟତର ମାହାରାସାହି 10 ନମ୍ବର ୱାର୍ଡ଼ରେ ସକାଳ 6 ଘଟିକାରୁ ପ୍ରାୟ ଛୁଆମାନଙ୍କୁ ଧରିକି ଆସିଛୁ। କ'ଣ ପାଣି ଅସୁବିଧା କୁହନ୍ତୁ? ଆମ ଗାଁରେ ଦୁଇ ଦୁଇଟା ଟ୍ୟୁବୱେଲ୍ ଅଛି, କିନ୍ତୁ ପାଣି ବାହାରୁନି। ଆଚ୍ଛା। ତେଣୁକରି ଆମେ ଏଠି ସରକାରଙ୍କୁ ନିବେଦନ କରୁଛୁ କି ଆମକୁ ପାଣି। କେତେବେଳୁ ବସିଲ ଏଠି? ସକାଳ 6ଟାରୁ ବସିଛୁ ଆଜ୍ଞା, 8ଟା ବାଜିବ। ଖରାରେ ବସିଛ ନାଇଁ? ଆଚ୍ଛା। ଆଉ କେହି ଆସିନାହାନ୍ତି? ଏପର୍ଯ୍ୟନ୍ତ କେହି ଆସିନାହାନ୍ତି, ନା ବିଡିଓ ଆସିଛି ନା ସରପଞ୍ଚ ଆସିଛି, କେହି ଦେଖା ନାହିଁ। ଦୁଃଖର ବିଷୟ, ଏମାନେ କହିବା କଥା ବିଡିଓ, ସରପଞ୍ଚ କେହି ଆସିନାହାନ୍ତି ଏମାନଙ୍କ କଥା ବୁଝିବା ପାଇଁ। ମା, ତୁମ ନାଁ କ'ଣ କହିବ? ସିଂହ ମୁର୍ମୁ। ଆଚ୍ଛା, କ'ଣ ପାଇଁ ଏଠି ବସିଲ ଧାରଣା? ପାଣି ପାଇଁ। ପାଣି। ଆଉ ପାଣି କେହି ଆସିନାହାନ୍ତି? ନା, ଏବେ ପର୍ଯ୍ୟନ୍ତ ଆସିନାହାନ୍ତି। ଆଚ୍ଛା, କେହି ଆସିନାହାନ୍ତି? ନା। ପାଣି ତମ ଗାଁରେ କ'ଣ ନାହିଁ? ନାହିଁ, ଦୁଇଟା ଟ୍ୟୁବୱେଲ୍ ଅଛି, ପାଣି କଳ। କ'ଣ କେମିତି ହେଲେ ଗାଁର ସମାଧାନ ହେଇପାରିବ? ବିଡିଓ, ସରପଞ୍ଚ ଆସିକି ଆଲୋଚନା କଲେ। ଟ୍ୟୁବୱେଲ୍ ଦରକାର ନାଇଁ? ହଁ, ଟ୍ୟୁବୱେଲ୍ ହେଲେ ବୋରିଂ। ବୋରିଂ କରିଦେବେ ନାଇଁ? ᱪᱮᱫ ᱵᱟᱠᱷᱨᱟ ᱯᱮ ᱦᱮᱡ ᱞᱮᱱᱟ? ᱫᱟᱜ ᱵᱟᱹᱱᱩᱜ ᱠᱷᱟᱹᱛᱤᱨ ᱞᱮ ᱦᱮᱡ ᱟᱠᱟᱱᱟ ᱱᱚᱰᱮ᱾ ᱟᱫᱚ ᱮᱱᱟᱝ ᱠᱷᱚᱱ 6ᱴᱟ ᱠᱷᱚᱱ ᱞᱮ ᱫᱩᱲᱩᱵ ᱟᱠᱟᱱᱟ, 5ᱴᱟ ᱠᱷᱚᱱ ᱪᱤᱞᱤ ᱦᱚᱸ ᱵᱟᱠᱚ ᱥᱮᱴᱮᱨᱚᱜ ᱠᱟᱱᱟ᱾ ᱥᱚᱨᱯᱚᱧᱪ ᱦᱚᱸ ᱵᱟᱹᱱᱩᱜᱼᱟ, ᱵᱤᱰᱤᱳ ᱦᱚᱸ ᱵᱟᱹᱱᱩᱜᱼᱟ᱾ ᱟᱞᱮ ᱩᱱᱟᱹᱜ ᱦᱟᱨᱠᱮᱛ ᱥᱤᱛᱩᱝ ᱨᱮ ᱱᱚᱜᱼᱚᱭ ᱞᱮ ᱫᱟᱜ ᱵᱟᱹᱱᱩᱜ ᱠᱷᱟᱹᱛᱤᱨ ᱱᱚᱰᱮ ᱞᱮ ᱦᱟᱨᱠᱮᱛᱚᱜ ᱠᱟᱱᱟ᱾ ᱜᱤᱫᱽᱨᱟᱹ ᱯᱤᱫᱽᱨᱟᱹ ᱪᱮᱫ ᱞᱮᱠᱟᱛᱮ ᱫᱟᱠᱟ ᱠᱚᱞᱮ ᱤᱥᱤᱱ ᱟᱠᱚᱣᱟ, ᱚᱱᱟ ᱠᱷᱟᱹᱛᱤᱨ ᱱᱚᱜᱼᱚᱭ ᱨᱟᱞᱤ ᱞᱮ ᱦᱮᱡ ᱟᱠᱟᱱᱟ᱾ ᱟᱪᱪᱷᱟ, ᱥᱚᱨᱯᱚᱧᱪ ᱵᱟᱭ ᱦᱮᱡ ᱞᱮᱱᱟ? ᱵᱟᱭ ᱦᱮᱡ ᱟᱠᱟᱱᱟ ᱱᱤᱛᱚᱜ᱾ ᱵᱤᱰᱤᱳ ᱦᱚᱸ ᱵᱟᱭ ᱦᱮᱡ ᱞᱮᱱᱟ? ᱵᱤᱰᱤᱳ ᱦᱚᱸ ᱵᱟᱭ ᱦᱮᱡ ᱟᱠᱟᱱᱟ᱾ ᱠᱟᱹᱴᱤᱡ ᱟᱹᱵᱤᱱ ᱵᱤᱱ ᱵᱮᱨᱮᱱ ᱧᱚᱜᱚᱜᱼᱟ᱾ ᱞᱟᱹᱭ ᱵᱤᱱ, ᱟᱹᱵᱤᱱ ᱪᱮᱫ ᱞᱟᱹᱜᱤᱫ ᱵᱤᱱ ᱦᱮᱡ ᱟᱠᱟᱱᱟ? ᱟᱹᱞᱤᱧ ᱫᱟᱜ ᱞᱟᱹᱜᱤᱫ ᱞᱤᱧ ᱦᱮᱡ ᱟᱠᱟᱱᱟ ᱵᱟᱹᱵᱩ, ᱟᱫᱚ ᱫᱟᱜ ᱢᱟ ᱵᱟᱹᱱᱩᱜ ᱟᱹᱱᱤᱡ, ᱪᱮᱫ ᱦᱚᱸ ᱚᱠᱚᱭ ᱦᱚᱸ ᱵᱟᱠᱚ ᱵᱩᱡᱷᱟᱹᱣᱮᱫᱼᱟ᱾ ᱫᱟᱜ ᱞᱟᱹᱜᱤᱫ ᱜᱮ ᱱᱤᱛ ᱫᱷᱟᱹᱨᱤᱡ ᱛᱮᱦᱚᱸ ᱱᱚᱜᱼᱚᱭ ᱥᱤᱛᱩᱝ ᱨᱮᱞᱮ ᱫᱩᱲᱩᱵ ᱟᱠᱟᱱᱟ᱾ ᱟᱨ ᱥᱚᱨᱯᱚᱧᱪ, ᱵᱤᱰᱤᱳ ᱦᱚᱸ ᱵᱟᱹᱠᱤᱱ ᱦᱤᱡᱩᱜ ᱠᱟᱱᱟ᱾ ᱟᱫᱚ ᱚᱱᱟ ᱠᱷᱟᱹᱛᱤᱨ ᱞᱮ ᱫᱩᱲᱩᱵ ᱟᱠᱟᱱᱟ᱾ ᱟᱪᱪᱷᱟ, ᱩᱱᱠᱤᱱ ᱟᱹᱣᱨᱤ ᱠᱤᱱ ᱦᱤᱡᱩᱜ ᱵᱷᱳᱨ ᱫᱚ ᱦᱚᱨ ᱠᱷᱚᱱ ᱵᱟᱞᱮ ᱥᱟᱦᱟᱜᱼᱟ, ᱚᱠᱟ ᱥᱮᱫ ᱦᱚᱸ ᱵᱟᱞᱮ ᱪᱟᱞᱟᱜᱼᱟ᱾